ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܒܠܘܢ ܫܝܢܐ ܘܫܠܡܐ ܡܢ ܡܕܝܢܬܐ ܕܟܪܣܢܘܕܪ ܒܐܬܪܐ ܕܪܘܣܝܐ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܒܐ. ܓܘ ܚܘܪܙܐ ܕܐܕܝܘܡ ܡܢܕܪܫ ܒܬ ܐܙܠܚ ܥܠ ܡܕܝܢܬܐ ܕܣܝܕܢܝ، ܘܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܐ ܢܒܝܠ ܝܘܢܝܣ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܐ ܢܒܝܠ، ܘܡܢ ܒܬܪ ܗܕܐ ܒܬ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܫܠܡܐ ܥܠܘܟܘܢ ܡܝܩܪܐ ܢܒܝܠ، ܩܒܘܠܚ ܩܬܘܟܘܢ ܒܫܝܢܐ ܓܘ website ܡܗܓܝܢܐ ܐܬܘܪܝܐ. ܒܫܝܢܐ، ܪܒܐ ܒܫܝܢܐ، ܫܠܡܢ ܘܚܘܒܢ ܘܐܝܩܪܢ ܩܬܟܝ ܩܕܡܝܬܐ ܚܬܢ ܙܢܐ، ܘܩܐ ܟܠ ܡܢܝ ܕܒܫܡܥܐ ܝܢܐ ܠܡܗܓܝܢܐ ܐܬܘܪܝܐ. ܐܝܩܪܢ ܪܒܐ ܓܘܪܐ ܝܠܗ ܐܕܝܘܡ ܝܘܡܐ ܕܗܡܙܡܚ ܡܢܘܟܘܢ ܘܗܡܙܡܚ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܟܠ ܕܘܟܬܐ ܕܝܠܗ. ܗܘܝܬܘܢ ܒܣܝܡ̈ܐ ܠܕܐܗܐ ܩܪܝܬܐ. ܐܘܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܩܕ ܬܠܘܩܐ ܝܬܘܢ ܥܕܢܐ، ܡܘܬܒܠܘܟܘܢ ܐܗܐ ܥܕܢܐ ܩܕ ܡܨܚ ܗܘܐ ܗܡܙܡܚ ܗܘܐ ܥܡܘܟܘܢ. ܐܝܩܪܐ ܝܠܗ ܩܬܢ. ܐܝܩܪܐ ܩܬܢ ܝܠܗ ܗܡܫܐ. ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܝܠܗ، ܐܝܩܪܢ ܝܠܗ ܕܗܡܙܡܚ ܘܝܕܥܚ ܚܕܕܐ ܒܘܫ ܙܘܕܐ ܘܫܩܠܚ ܘܝܗܒܚ ܡܘܕܠܐ. ܗܘܝܬܘܢ ܐܚܬܘܢ ܪܒܐ ܪܒܐ ܒܣܝܡ̈ܐ ܠܕܐܗܐ ܥܕܢܐ، ܡܚܕ ܡܢܕܝ ܪܒܐ ܓܘܪܐ ܥܒܕܐ ܝܬܘܢ ܩܐ ܒܢܝ̈ ܐܘܡܬܢ، ܐܝܡܢ ܕܝܬܘܢ ܒܬܦܩܐ ܒܒܢܝ̈ ܐܘܡܬܢ ܟܠ ܕܘܟܬܐ ܕܝܢܐ، ܛܥܢܢܐ ܕܡܢܬܘܟܘܢ ܝܘܚ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܡܝܩܪܐ ܢܒܝܠ. ܡܢ ܩܕܡܝܬܐ، ܡܕܥ ܡܘܠܐ ܓܢܘܟܘܢ، ܩܕ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܚܘܪܙܐ ܕܝܢ ܒܚܙܝܐ ܝܢܐ ܘܒܫܡܥܐ ܝܢܐ ܩܬܢ، ܝܕܥܝ ܐܗܐ ܡܝܩܪܐ ܡܢܝ ܝܠܗ. ܦܪܨܘܦܐܝܬ ܫܡܝ ܝܠܗ ܢܒܝܠ ܒܝܬܘ ܝܘܢܝܣ، ܒܪܝܐ ܝܘܢ ܕܐܬܪܐ ܒܪܝܟܐ ܕܒܝܬ ܢܗܪܝܢ، ܥܝܪܩ، ܓܘ ܡܕܝܢܬܐ ܕܢܘܗܕܪܐ، ܕܗܘܟ. ܦܪܝܩܘܢ ܩܪܝܬܝ، ܫܒܘܩ ܐܡܪܚ ܡܨܥܝܬܐ ܓܘ ܟܪܟܘܟ، ܘܩܪܝܬܝ ܕܒܝܬ ܨܘܒܐ ܓܘ ܡܕܝܢܬܐ ܕܐܪܒܥܝܠܘ، ܐܪܒܝܠ. ܦܪܝܩܐ ܝܘܢ ܗܠܒܬ mathematics، ܝܘܢ ܪܒܝ ܕmathematics ܫܢܬܐ ܕ1989 ܓܘ ܒܝܬ ܨܘܒܐ ܕܐܪܒܝܠ. ܟܕ ܐܗܘܠܬܐ ܕܓܘ ܐܬܪܐ ܐܝܟ ܕܝܕܥܝܬܘܢ ܓܢܘܟܘܢ ܒܝܬ ܢܗܪܝܢ ܠܐ ܝܢܐ ܗܡܫܐ ܗܘܝܐ ܨܦܝܝ، ܗܡܫܐ ܓܘ ܦܠܫܐ، ܚܙܝܐ ܗܘܐ ܠܝ ܐܢܢܩܝܬܐ ܩܕ ܦܠܛܢ ܡܢ ܐܬܪܐ ܣܒܒ ܫܘܠܐ ܚܘܟܡܐ ܠܐ ܝܗܘܐ ܒܝܗܒܐ ܠܝ ܒܥܕܢܐ ܕܚܘܟܡܐ، ܦܚܠܬܐ، ܚܘܟܡܐ ܒܥܬܝܐ، ܣܒܒ ܠܐ ܝܘܢ ܗܘܐ ܓܘ ܓܒܐ ܕ، ܫܒܘܩ ܐܡܪܚ ܕܨܕܡ، ܫܘܠܐ ܠܐ ܝܗܘܐ ܒܝܗܒܐ ܠܝ. ܩܐ ܗܕܟ ܗܠܒܬ ܦܠܝܛ ܠܝ ܐܢܐ ܘܟܠܦܬܝ ܘܐܝܬ ܗܘܐ ܠܝ ܚܕ ܒܪܘܢܐ ܫܢܬܐ ܕ1993 ܡܢ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ. ܚܫ ܠܝ ܠܬܘܪܟܝܐ ܘܚܪܬܐ ܒܡܛܝܐ ܝܘܢ ܠܐܘܣܬܪܠܝܐ ܫܢܬܐ ܕ1995. ܗܕܝܐ ܗܠܒܬ ܠܐܟܐ ܫܟܝܪܐ ܫܡܐ ܕܐܠܗܐ، ܡܨܐ ܠܝ ܩܕ degree ܕܝܝ ܦܠܚܢ ܒܝܗ، ܝܘܢ ܪܒܝ ܕmathematics ܓܘ ܡܕܪܫܝܬܐ ܕܐܘܣܬܪܠܝܐ ܩܘܪܒܐ ܕ15 ܫܢ̈ܐ. ܗܠܒܬ ܐܝܬ ܠܝ ܐܪܒܥܐ ܝܠ̈ܐ، ܡܪܝܐ ܢܛܪ ܒܢܘܢܘܟܘܢ ܟܠܘܟܘܢ، ܗܘ ܓܘܪܐ ܫܡܗ ܗܕܝܐ، ܘܒܪܬܝ ܬܝܡܐ، ܘܐܝܬ ܠܝ ܗܡܫܐ ܕܩܪܢ ܠܗܘܢ double trouble، ܓܡܐ ܢܘܪܫܝܢ ܘܢܘܪܣܝܢ. ܘܐܘܦ ܟܠܦܬܝ ܐܘܦ ܐܝܢ ܝܠܗ ܦܪܩܬܐ ܒܝܬ ܨܘܒܐ ܕܐܪܒܥܝܠܘ، ܐܝܢ ܝܠܗ ܫܒܘܩ ܐܡܪܚ ܓܘ history، degree ܕܝܗ ܓܘ history، ܘܠܐܟܐ ܒܦܠܚܐ ܝܠܗ ܚܕ ܫܘܠܐ ܐܚܪܢܐ ܕܡܓܕ ܣܒܒ ܒܘܬ history ܠܐܟܐ ܠܐ ܝܠܗ ܐܝܟ ܕܝܘܚ ܩܪܝܐ ܓܘ ܐܬܪܐ، ܐܚܟܝ ܒܦܠܚܐ ܝܠܗ ܚܕ ܫܘܠܐ ܐܚܪܢܐ. ܒܣܝܡܬܐ ܪܒܐ. ܗܘܝܬܘܢ ܪܒܐ ܒܣܝܡܐ. ܡܝܩܪܐ ܢܒܝܠ، ܡܢ ܕܡ ܥܕܢܐ ܐܚܬܘܢ ܫܘܪܐ ܠܘܟܘܢ ܒܟܬܒܐ ܡܘܫܚܬܐ؟ ܣܒܒ ܗܘܡܙܡܚ ܗܘܐ ܡܢ ܩܕܡ ܥܕܢܐ، ܓܗܐ ܩܕܡܝܬܐ ܐܚܘܢܐ ܕܝܘܟܘܢ، ܡܝܩܪܐ ܫܡܘܐܝܠ، ܩܬܝ ܐܡܝܪܗ ܐܚܘܢܝ ܪܒܐ ܨܦܝܝ ܡܘܫܚܬܐ ܐܝܬ ܠܗ، ܗܡܙܡ ܥܡܗ. ܚܕܟܐ ܗܡܙܡܚ ܒܘܬ ܕܐܢܝ ܡܘܫܚܬܐ ܕܝܘܟܘܢ. ܡܢ ܕܡ ܥܕܢܐ ܐܗܐ ܪܓܫܬܐ ܗܘܐ ܠܗ؟ ܡܚܝܢܐ ܐܝܟ ܕܐܡܝܪܝ ܩܐܠܟܝ، ܗܡܫܐ ܦܪܨܘܦܐܝܬ ܝܘܢ ܗܘܐ ܗܘ ܐܚܘܢܐ ܙܥܘܪܐ ܓܘ ܚܡܫܐ ܐܚܘܢܘ̈ܬܐ. ܟܠ ܕܡܓܕ ܐܚܘܢܘ̈ܬܝ ܒܘܫ ܓܘܪ̈ܐ ܡܢܝ ܗܡܫܐ ܗܘܝܐ ܝܢܐ ܓܘ ܥܘܡܪܐ ܒܩܪܝܐ ܘܡܩܪܘܝܐ ܠܫܢܐ ܐܬܘܪܝܐ. ܗܠܒܬ ܡܩܪܝ ܗܘܐ ܠܝ ܓܘ ܒܝܬܐ، ܐܝܓܗ ܕܝܘܢ ܗܘܐ ܙܥܘܪܐ ܒܝܬܢ ܓܘ ܢܝܢܘܐ ܗܘܐ ܗܘܐ، ܘܚܪܬܐ ܒܚܫܚ ܠܟܪܟܘܟ، ܬܡܐ ܒܘܫ ܒܩܪܝܐ ܝܘܢ ܘܚܪܬܐ ܡܩܪܘܝܐ ܝܘܢ ܠܫܢܐ ܐܬܘܪܝܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܐܠܡܣ ܟܪܟܘܟ. ܫܘܪܝܐ ܝܘܢ ܒܟܬܒܐ ܕܡܓܕ، ܒܫܢܬܐ ܕ1981، 82، ܫܘܪܝܢ ܒܟܬܒܐ، ܒܬܟܪܢ ܒܥܕܢܘ ܫܢܬܐ ܕ82، ܝܗܠܐ ܕWE Band ܕܟܪܟܘܟ، ܐܢܫ̈ܐ ܕܟܪܟܘܟ ܟܠܗ ܝܕܥܝ ܠܗܘܢ، ܝܗܘܐ ܙܡܪܢ ܡܫܡܗܐ ܥܒܕܝܫܘܥ ܓܕܓܝ، ܝܠܗ ܓܘ ܐܡܪܝܟܐ ܐܢ ܠܐ ܝܘܢ ܚܠܝܛܐ، ܘܐܚܘܢܐ ܕܝܗ ܝܘܐܝܠ ܘܣܠܡ ܣܝܦܘ. ܒܥܕܢܘ ܫܩܠ ܗܘܐ ܠܗܘܢ ܚܕ ܙܡܪܬܐ ܡܢܝ، ܚܕ ܡܫܘܚܬܐ، ܫܡܗ ܝܗܘܐ ܚܫܢܐ ܒܚܫܐ. ܘܡܢ ܥܕܢܘ ܫܘܪܝܢ ܒܟܬܒܐ، ܟܠܝܢ ܘܟܬܝܒܢ ܐܚܪܢܐ ܐܝܟ ܐܗܘܠܬܐ ܕܚܝܘܬܐ. ܠܐ ܝܘܢ ܡܘܬܒܐ ܓܢܝ ܓܘ، ܫܒܘܩ ܐܡܪܚ، ܡܫܩܠܐ ܕܡܚܘܪ̈ܐ، ܗܝܟ ܥܕܢܐ ܠܐ ܝܘܢ ܚܘܫܒܢ ܓܢܝ ܡܚܘܪܐ. ܐܘܦ ܠܐܟܐ ܠܣܝܕܢܝ، ܓܘ ܕܐܢܐ ܫܢ̈ܐ ܐܚܪ̈ܝܐ، ܓܘ 5، 6 ܫܢ̈ܐ ܐܚܪ̈ܝܐ ܫܘܪܝ ܗܘܐ ܠܝ ܒܟܬܒܐ، ܣܒܒ ܒܘܫ ܗܘܐ ܠܗ ܠܝ ܥܕܢܐ، ܫܒܘܩ ܐܡܪܚ ܒܘܫ ܥܒܕ ܠܝ settle، ܚܝܘܬܝ ܒܘܫ ܗܘܐ ܠܗ settle، ܫܘܪܝ ܠܝ ܟܬܒܐ. ܒܬܪ ܗܕܟ ܫܘܪܝ ܠܝ ܟܬܒܐ ܐܘܦ ܒܥܪܒܝܬ. ܩܕܡ 3 ܫܢ̈ܐ ܚܕ ܚܒܪܐ ܫܪܝܪܐ ܐܡܝܪܗ ܩܐܠܝ، ܐܢܐ ܡܫܘܚܝܬܘܟ ܡܘܬܒܬ ܠܗܘܢ ܚܕ ܕܘܟܬܐ، ܚܕ ܟܬܒܐ، ܡܢܕܝ؟ ܐܡܝܪܝ ܕܡܓܕ ܠܐ. ܦܝܗܒܠ ܠܗ ܩܐܠܝ ܬܚܡܢܬܐ ܩܡܘ ܠܐ ܥܒܕܘ، ܟܕ ܐܕܝܐ technology it's easy، ܩܡܘ ܠܐ ܥܒܕܘ ܐܝܟ DVD ܝܢ CD، ܚܕ ܡܢܕܝ ܗܕܟܐ. ܐܬܐ ܠܗ ܬܚܡܢܬܐ ܠܒܠܝ، ܐܚܟܝ ܠܐ ܒܥܝܢ ܗܘܐ ܥܒܕܢ ܗܘܐ ܠܗ ܩܐ ܫܡܐ ܕܓܢܝ ܦܪܨܘܦܐܝܬ. ܩܐ ܗܕܟ ܬܘܚܡܢܝ ܒܥܕܢܘ ܩܕܡ 3 ܫܢ̈ܐ ܐܗܘܠ ܓܘ ܒܢܝ̈ ܐܘܡܬܢ ܓܘ ܐܬܪܐ ܕܣܘܪܝܐ ܝܗܘܐ ܪܒܐ ܚܪܒܐ، ܘܗܠ ܗܕܝܐ ܝܠܗ ܚܪܒܐ، ܡܪܝܐ ܗܝܪ ܠܗܘܢ، ܡܪܝܐ ܟܠܐ ܡܢܝܗܝ. ܬܘܚܡܢ ܗܘܐ ܠܝ ܩܕ ܙܘܙ̈ܐ ܕܥܒܕܢ ܡܢ ܕܐܗܐ CD ܩܕ ܐܙܠ ܩܐ ܗܝܪܬܐ ܕܒܢܝ̈ ܐܘܡܬܢ. ܟܠ ܕܘܟܬܐ ܕܝܢܐ ܗܠܒܬ، ܘܦܪܝܫܐܝܬ ܓܘ ܐܬܪܐ ܕܣܘܪܝܐ. ܘܗܘܡܙܡ ܗܘܐ ܠܝ ܡܢ ܣܝܥܬܐ ܕܚܒܘܪ، ܐܢܝ ܚܕܟܡܐ ܓܘܢܩ̈ܐ ܛܢܢ̈ܐ ܠܐܟܐ ܓܘ ܐܘܣܬܪܠܝܐ، ܐܡܝܪܗܘܢ ܒܟܠ ܐܝܩܪܐ ܐܚܢܢ ܒܬ ܡܡܛܝܚ ܠܗܘܢ ܙܘܙ̈ܐ. So ܦܘܠܛ ܗܘܐ ܠܝ ܚܕ CD ܝܢܐ ܡܫܘܚܝܬ̈ܐ ܕܚܘܒܐ، ܫܡܐ ܕCD ܝܗܘܐ ܐܢܐ ܘܓܢܝ. ܗܘܝ ܒܣܝܡ̈ܐ ܬܠܬܐ ܗܘܝܪ̈ܐ ܝܢܐ ܒܕܐܗܐ CD. ܡܢܕܝ ܩܕܡܝܐ ܐܚܘܢܢ ܒܐܘܡܬܐ ܫܡܘܐܝܠ ܒܝܬ ܝܘܢܣ، ܐܘܢ ܗܠܒܬ ܐܗܐ ܝܠܗ ܐܗܐ CD، ܐܘܢ ܐܗܐ ܠܘܚܬܐ ܕCD ܐܘܢ ܝܠܗ ܓܪܝܫܘ، ܗܘܐ ܒܣܝܡܐ. ܚܕܟܡܐ ܡܪܡ ܠܗ ܠܥܠ ܡܝܩܪܐ ܢܒܝܠ ܩܕ ܨܦܝܝ ܡܒܝܢܐ. ܐܝܐ، ܐܗܐ ܝܠܗ. ܒܣܝܡܐ ܪܒܐ. ܐܝܐ. ܘmusic ܕܝܠܗ ܡܢ ܕܡܫܘܚܝܬ̈ܐ، ܐܚܘܢܢ ܒܐܘܡܬܐ ܣܡܝܪ ܕܢܝܐܝܠ، ܐܘܦ ܐܘܢ ܚܘܪܝ ܥܒܝܕܘ ܝܠܗ، ܟܠܗ ܩܪܩܣܬܐ ܩܐܠܝ، ܘdesign CD ܟܠܗ ܐܚܘܢܢ ܒܐܘܡܬܐ ܐܫܘܪ ܐܘܪܗܡ. So ܐܢܐ ܟܠܗ ܚܘܪܝ ܥܒܝܕܘ ܝܢܐ، ܗܘܝ ܪܒܐ ܪܒܐ ܒܣܝܡ̈ܐ. ܐܢܐ ܐܘ ܡܢܕܝ ܐܚܟܝ ܕܩܪܒܐ ܠܗ ܐܠܝ print ܕܝܗ، ܠܐ ܒܥܝܢ ܝܗܒܢ ܡܢܝܢܐ ܣܒܒ ܐܢܝ ܟܠܗ ܝܗܘܐ ܕܒܚܬܐ. ܐܝܢܐ ܐܘ ܡܢܕܝ ܒܘܫ ܐܢܢܩܝܐ ܕܡܓܕ ܥܒܕ ܗܘܐ ܠܢ ܩܘܪܒܐ ܕ7000 ܕܘܠܪ̈ܐ، Australian dollars، ܘܦܝܫܐ ܝܢܐ ܡܘܡܛܝܐ ܩܐ ܟܠ ܕܘܟܬܐ ܕܐܝܬܢ ܣܢܝܩ̈ܐ. ܐܝܢܐ ܗܘ ܣܗܡܐ ܒܘܫ ܓܘܪܐ ܚܝܫܐ ܝܠܗ ܩܐ ܐܬܘܪ̈ܝܐ ܕܝܢ ܕܝܢܐ ܣܢܝܩ̈ܐ ܓܘ ܣܘܪܝܐ، ܘܗܠܒܬ ܚܕ ܐܝܩܪܐ ܝܠܗ ܩܐܠܝ ܘܩܐ ܐܚܘܢܘ̈ܬܝ ܡܨܝ ܠܢ ܥܒܕܚ ܗܕܟܐ ܫܘܠܐ. ܪܒܐ ܨܦܝܝ ܫܘܠܐ ܥܒܝܕܬܘܢ، ܪܒܐ ܕܩܪܢܐ ܫܘܠܐ ܥܒܝܕܬܘܢ. ܒܣܡܐ ܓܢܘܟܘܢ ܘܚܝܝܬܘܢ ܩܐ ܕܐܗܐ ܬܚܡܢܬܘܟܘܢ، ܩܐ ܕܐܗܐ ܚܘܒܘܟܘܢ، ܕܡܓܕ ܓܘ ܣܘܪܝܐ ܐܗܘܠܬܐ ܕܒܢܝ̈ ܐܘܡܬܐ ܕܝܢ ܠܐ ܝܠܗ ܨܦܝܝ، ܘܒܠܐ ܟܣܠܢ ܓܘܡܥ ܠܗܘܢ ܙܘܙ̈ܐ ܫܘܕܪ ܠܗܘܢ ܡܢ ܡܕܝܢܬܐ ܕܝܢ ܐܬܘܪ̈ܝܐ ܣܘܝܬ̈ܐ ܩܕ ܩܒܘܠܐ ܝܢܐ ܝܪܚܐ ܚܕ 300 ܕܘܠܪ̈ܐ. ܒܣ ܡܢ ܕܐܢܝ 300 ܕܘܠܪ̈ܐ ܡܘܬܝ ܠܗܘܢ ܐܘܦ ܐܢܝ ܚܕ ܣܗܡܐ، ܐܡܝܪܗܘܢ ܐܘܦ ܒܫܡܐ ܕܝܢ ܚܘܫܘܝܐ ܫܘܕܪ ܠܗܘܢ. ܪܒܐ ܐܢܢܩܝܐ ܫܘܠܐ ܝܠܗ، ܣܒܒ ܕܐܟܝ ܕܐܡܝܪܘܟܘܢ ܒܢܝ̈ ܐܘܡܬܐ ܕܝܢ ܓܘ ܣܘܪܝܐ ܐܕܝܐ ܠܐ ܝܢܐ ܨܦܝܝ ܝܘܡܢ̈ܐ ܒܚܙܝܐ. ܡܝܩܪܐ ܢܒܝܠ، ܒܘܬ ܕܐܢܝ ܡܘܫܚܬ̈ܐ ܕܝܘܟܘܢ ܩܕ ܐܡܝܪܘܟܘܢ ܐܝܬܠܘܟܘܢ ܚܕ CD، ܐܚܪܢܐ ܡܘܕܝ ܬܚܡܢܝܬ̈ܐ ܐܝܬܠܘܟܘܢ؟ ܒܠܟܐ ܒܬ ܒܨܡܢܝܬܘܢ ܟܬܒܐ ܝܢ ܐܚܪܢܐ CD ܒܬ ܗܘܝ ܠܘܟܘܢ؟ ܕܡܓܕ ܠܐ ܝܘܢ ܬܘܚܡܢܐ ܚܕ ܡܢܕܝ، ܐܝܟ ܕܐܡܝܪܝ ܩܐܠܟܝ، ܬܚܡܢܬܐ ܝܗܘܐ ܠܐ ܝܠܗ ܩܐ ܫܡܐ ܦܪܨܘܦܝܐ. ܐܢ ܬܘܚܡܢܝ ܥܒܕܢ، ܐܝܬܢ ܬܚܡܢܬܐ ܡܢ ܐܚܘܢܝ ܫܡܘܐܝܠ ܗܠܒܬ، ܐܚܢܢ ܚܡܫܐ ܐܚܘܢܘ̈ܬܐ ܝܘܚ، ܚܡܫܢܬܢܝ ܟܬܒܚ ܡܓܕ. ܐܝܬ ܬܚܡܢܬܐ ܡܢ ܐܚܘܢܝ ܫܡܘܐܝܠ ܩܕ ܥܒܕܚ ܚܕ combined CD، ܗܠܐ ܠܐ ܝܘܚ ܓܘܝܓܐ ܒܝܗ، ܘܐܝܬܢ ܒܪܘܢܐ ܕܐܚܘܢܢ ܪܡܐ ܒܝܬܘ، ܗܘ ܕܝܠܗ ܓܘ ܢܘܗܕܪܐ، ܐܘܦ ܗܘ ܝܠܗ ܟܬܘܒܢܐ، ܝܠܗ 18 ܫܢ̈ܐ، ܐܝܢܐ ܡܫܘܚܝܬ̈ܐ ܪܒܐ ܫܦܝܪ̈ܐ ܟܐ ܟܬܒ، ܐܘܦ ܗܘ ܐܡܝܪܗ ܡܨܢ ܗܘܢ ܥܡܘܟܘܢ، ܐܚܟܝ ܗܠܐ ܠܐ ܝܘܚ ܓܘܝܓܐ ܒܝܗ. ܐܢ ܬܘܚܡܢܢ ܥܒܕܚ ܚܕ ܡܢܕܝ ܗܠܒܬ، ܐܝܟ ܕܐܡܝܪܢ، ܠܐ ܝܠܗ ܩܐ ܫܡܐ ܦܪܨܘܦܝܐ، ܐܝܢܐ ܒܬ ܗܘܐ ܩܐ ܗܝܪܬܐ ܒܢܝ̈ ܐܘܡܬܢ ܟܠ ܕܘܟܬܐ ܕܝܢܐ، ܐܝܟ ܒܚܙܝܐ ܝܘܚ، ܟܠ ܪܦܪܦܐ ܩܕ ܐܗܘܠܬ̈ܐ ܠܐ ܝܢܐ ܒܣܝܡ̈ܐ، ܡܪܝܐ ܗܝܪܘܢ. ܗܠܐ ܠܝܬܢ ܚܕ ܡܢܕܝ، ܠܐ ܝܘܚ ܫܘܪܝܐ ܒܝܗ، ܐܚܟܝ ܝܠܗ ܬܚܡܢܬܐ، ܐܝܢܐ ܒܚܝܠܐ ܕܐܠܗܐ ܒܬ ܐܙܠܚ ܠܩܕܡܐ ܒܝܗ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܒܚܘܫܒܐ ܕܝܘܟܘܢ، ܪܒܐ ܐܢܢܩܝܬܐ ܝܠܗ ܩܕ ܗܘܝ ܒܘܣܡܢ̈ܐ ܟܬܒ̈ܐ ܝܢ ܠܐ؟ ܣܒܒ ܠܐ ܝܢܐ ܒܩܪܝܐ ܐܕܝܐ، ܒܠܟܐ ܒܫܡܥܐ ܝܢܐ ܒܘܫ ܙܘܕܐ، ܘܒܬܠܩܐ ܝܠܗ ܗܘ ܚܘܒܐ ܕܩܕ ܩܪܝ، ܒܠܟܐ ܕܠܙܡ ܝܠܗ ܩܕ ܫܒܘܩ ܡܢ CD ܗܘܝ ܠܢ ܟܬܒ̈ܐ. ܐܚܪܢܐ، ܐܝܢ ܫܒܘܩ ܐܡܪܚ، ܐܡܝܢܐܝܬ، ܟܠܗ ܠܫܢ̈ܐ ܕܕܘܢܝܐ ܐܝܬ ܠܗܘܢ ܐܗܐ problem، ܝܥܢܝ، ܒܚܙܝܐ ܝܘܚ ܐܝܟ ܪܒܝ ܓܘ ܡܕܪܫܬܐ، ܒܚܙܝܐ ܝܘܚ ܐܣܟܘܠܝ̈ܐ ܐܘܦ ܒܠܫܢܐ ܐܢܓܠܣܢܝܐ ܠܝܫ ܝܢܐ ܒܡܨܝܐ ܟܬܒܝ ܐܝܟ ܟܬܒܝ ܗܘܘ ܩܕܡܬܐ، ܣܒܒ ܐܕܝܐ ܐܗܐ technology ܡܘܒܨܪܐ ܡܢ، so ܐܘܦ ܐܚܢܢ ܐܝܟ ܐܘܡܬܐ ܐܚܪܬܐ ܐܝܬ ܠܢ ܐܗܐ problem، ܝܥܢܝ، ܕܘܙ، ܥܘܡܪ̈ܢܢ ܡܩܪܘܝܐ ܝܢܐ، ܩܐ ܛܘܦܣܐ ܐܝܬ ܠܢ ܡܕܪܫܝܬ̈ܐ ܗܕܝܐ، ܩܐ ܛܘܦܣܐ ܓܘ ܣܝܕܢܝ ܐܝܬ ܠܢ ܡܕܪܫܬܐ ܕܡܪܝ ܢܪܣܝ، ܕܝܠܗ ܡܢ ܣܕܪܐ ܩܕܡܝܐ ܗܠ ܣܕܪܐ ܕ12، ܟܠܗ ܒܠܫܢܐ ܐܬܘܪܝܐ ܡܩܪܘܝܐ ܝܢܐ، ܥܘܡܪ̈ܢܢ ܡܩܪܘܝܐ ܝܢܐ، ܐܝܬ ܠܢ ܡܕܪܫܝܬ̈ܐ ܓܘ ܐܡܪܝܟܐ ܘܗܪ ܗܕܟ ܓܘ ܐܬܪܐ، ܕܡܓܕ، ܫܒܘܩ ܐܡܪܚ ܓܘ ܐܬܪܐ، ܓܘ ܓܪܒܝܐ ܕܐܬܪܐ، ܟܠܗ ܐܝܬ ܠܢ ܡܕܪܫܝܬ̈ܐ ܕܣܘܪܬ. So ܠܫܢܐ ܗܠܒܬ ܟܠ ܐܘܡܬܐ ܣܢܝܩܬܐ ܝܠܗ ܠܫܢܐ، ܕܠܐ ܠܫܢܐ ܠܝܬ ܐܘܡܬܐ ܐܚܪܬܐ. ܬܚܡܢܬܐ ܝܠܗ ܣܘܕܢܬܐ، ممكن ܐܙܠܚ ܠܩܕܡܐ ܒܝܗ، ܘܗܠܒܬ ܐܝܬ ܠܢ ܚܝܠܢ̈ܐ، ܝܥܢܝ ܐܢܫ̈ܐ ܠܐܟܐ ܒܠܫܢܐ ܐܬܘܪܝܐ، ܡܢܗ ܝܠܗ ܐܚܘܢܢ ܗܘܪܡܙ ܓܘܕܘ، ܘܝܠܗ ܪܒܐ ܚܘܪܐ ܘܝܠܗ ܗܝܪܢܐ. So ܐܝ ܬܚܡܢܬܐ ܝܠܗ ܣܘܕܢܬܐ، ممكن ܐܙܠܚ ܠܩܕܡܐ ܒܝܗ. ܐܢ ܠܐ ܝܘܢ ܚܠܝܛܐ، ܐܚܘܢܢ ܐܕܡ ܗܘܡܐ ܟܬܝܒܐ ܝܗܘܐ ܩܕ ܒܬ ܓܡܥ ܡܫܘܚܝܬ̈ܐ ܡܢ ܟܠ ܟܬܒ̈ܐ ܓܘ، ܫܒܘܩ ܐܡܪܚ ܓܘ ܕܐܢܐ 20، 30 ܫܢ̈ܐ ܐܚܪ̈ܝܐ، ܠܐ ܝܕܥܢ ܗܠ ܐܝܟܐ ܝܠܗ ܡܛܝܐ ܒܕܐܗܐ ܦܘܠܚܢܗ، ܘܡܬܒ ܠܗܘܢ ܓܘ ܚܕ ܟܬܒܐ، ܐܝܬ ܗܘܐ ܠܗ ܗܕܟܐ ܡܚܫܚܬܐ، ܐܚܟܝ ܟܡܐ ܝܠܗ ܚܝܫܐ ܠܩܕܡܐ ܒܝܗ ܕܡܓܕ ܠܐ ܝܕܥܢ. ܐܚܟܝ ܬܚܡܢܬܐ ܝܠܗ ܒܕܘܟܬܗ ܒܬ ܕܪܫܚ ܠܗ، ܒܬ ܕܪܫܚ ܠܗ ܒܚܝܠܐ ܕܐܠܗܐ. ܒܚܝܠܐ ܕܐܠܗܐ. ܣܒܒ ܒܠܟܐ ܕܚܕܟܡܐ ܫܢ̈ܐ ܥܒܪܝ ܘܓܝܠܐ ܕܒܩܝܡܐ ܝܢܐ ܒܬ ܦܪܡܝ ܩܕ ܠܙܡ ܩܪܝ، ܠܙܡ ܗܘܝ ܝܥܢܝ ܟܬܒ̈ܐ، ܠܫܢܢ ܒܬ ܬܠܩ. CD ܪܒܐ ܨܦܝܝ ܝܢܐ، ܐܝܢܐ ܐܡܨܝ ܩܪܝ. ܠܐܟܐ ܟܣܠܢ ܗܪ ܠܐ ܝܢܐ ܒܩܪܝܐ، ܗܪ ܠܐ ܝܢܐ ܒܝܕܥܝܐ ܠܫܢܐ. ܠܐ ܝܢܐ ܗܡܙܘܡܐ، ܒܘܬ ܩܪܝܬܐ ܗܪ ܠܐ ܝܢܐ ܒܐܡܪܐ، ܠܫܢܐ ܠܐ ܝܢܐ ܒܝܕܥܝܐ. ܝܐ ܪܒܐ ܕܘܙ ܝܘܬ. ܐܝܢܐ ܡܝܢ، ܐܗܐ ܝܠܗ ܐܝܟ ܕܐܡܝܪܝ، ܥܠܬܐ، ܝܥܢܝ problem ܕܟܠܗ ܐܡܘܬ̈ܐ ܕܡܓܕ ܒܣܒܒ ܬܟܢܘܠܘܓܝܐ. ܐܚܟܝ ܐܚܢܢ ܐܝܟ ܚܕ ܡܠܬ ܒܘܪܒܙܬܐ ܒܘܫ problem ܕܝܢ ܝܠܗ ܒܘܫ ܓܘܪܬܐ. ܗܡ ܓܘ ܐܬܪܐ ܒܘܫ ܠܩܕܡܐ ܝܢܐ، ܐܝܟ ܕܐܡܝܪܢ ܓܘ ܓܪܒܝܐ ܕܐܬܪܐ، ܓܘ ܢܘܗܕܪܐ ܦܪܝܫܐܝܬ ܘܓܘ ܐܪܒܝܠ، ܐܪܒܝܠ، ܣܒܒ ܟܠܗ ܟܐ ܩܪܝ ܒܠܫܢܐ ܐܬܘܪܝܐ. ܚܕ ܡܢܗ ܝܠܗ ܒܪܘܢܐ ܕܐܚܘܢܝ، ܝܥܢܝ ܕܝܠܗ ܒܟܬܒܐ، ܗܠܒܬ ܨܘܪܬ ܟܬܒܬܐ ܕܝܗ ܒܘܫ ܚܝܠܢܬܐ ܝܠܗ ܐܘܦ ܡܢܝ ܦܪܨܘܦܐܝܬ. ܚܕ ܡܢܕܝ ܣܘܕܢܐ ܝܠܗ. ܠܐܟܐ ܓܘ ܣܝܕܢܝ ܐܝܬ ܠܢ ܡܕܪܫܝܬ̈ܐ ܡܠܘܦܐ ܝܢܐ، ܐܝܢܐ mainly ܝܠܗ ܠܫܢܐ، ܝܘܠܦܢܐ ܡܫܝܚܝܐ ܘܠܫܢܐ، ممكن ܓܘܗ ܩܝܡܝ ܟܬܒ̈ܐ، ܐܢ ܒܡܚܘܪ̈ܐ ܝܢ ܟܬܒ̈ܐ ܕܬܫܥܝܬܐ، ܐܗܐ ܝܠܗ ܗܝܒܝ. ܘܗܪ ܗܕܟ ܓܘ ܐܡܪܝܟܐ ܐܝܬ ܠܗ ܥܕܬܐ ܡܕܪܫܬܐ ܐܢ ܠܐ ܝܘܢ ܚܠܝܛܐ. ܐܘܡܬܐ ܓܪܘܒܐ ܝܠܗ، ܐܚܟܝ ܐܗܘܠܬܢ ܠܐ ܝܠܗ ܡܘܕܐ ܟܕ ܝܘܚ ܒܘܪܒܙܐ، ܟܠܢ ܓܘ ܐܬܪ̈ܘܬܐ ܘܗܡܘܢܐ ܝܘܢ ܐܘܦ ܟܣܠܘܟܘܢ ܓܘ ܪܫܐ ܟܐ ܡܩܪܝ ܓܘ ܥܘܡܪ̈ܢܐ ܘܪܒܐ ܚܙܝܐ ܝܘܚ videos ܦܪܨܘܦܐܝܬ ܠܐ ܝܘܢ ܬܦܝܩܐ، ܒܚܝܠܐ ܕܐܠܗܐ ܒܬ ܬܦܩܢ. ܐܝܢܐ ܝܕܥܚ ܐܬܘܪ̈ܝܐ ܕܓܘ ܪܫܐ ܗܠ ܗܕܝܐ ܚܘܡܝܐ ܝܢܐ ܫܒܘܩ ܐܡܪܚ culture ܕܝܢ، ܚܘܡܝܐ ܝܢܐ ܬܫܥܝܬܢ، ܒܣܡܐ ܓܢܘܟܘܢ، ܐܝܩܪܢ ܪܒܐ ܓܘܪܐ ܝܠܗ ܒܝܘܟܘܢ. ܗܘܝܬܘܢ ܒܣܝܡ̈ܐ. ܟܣܠܢ ܡܩܪܘܝܐ ܝܢܐ ܓܘ ܡܕܝܢܬܐ ܕܡܘܣܟܘ، ܓܘ ܥܘܡܪܐ، ܡܩܪܘܝܐ ܝܢܐ ܠܫܢܐ، ܘܠܐܟܐ ܓܘ ܡܕܝܢܬܐ ܕܝܢ، ܐܚܢܢ ܓܪܘܒܐ ܝܘܚ ܡܩܪܚ، ܠܝܬܠܢ ܗܠܐ class، ܠܝܬܠܢ ܚܕ ܫܘܦܐ، ܒܢܝܢܐ ܠܝܬܠܢ، ܓܘ ܒܝܬܐ ܡܩܪܚ ܗܘܐ، ܐܕܝܐ ܓܘ ܥܘܡܪܐ، ܩܫܐ ܐܡܝܪܐ ܝܠܗ ܥܘܡܪܐ ܠܐ ܝܠܗ ܒܝܬܐ ܕܝܝ، ܝܠܗ ܒܝܬܐ ܕܟܠܘܟܘܢ. ܐܢ ܠܝܬܠܢ ܚܕ ܫܘܦܐ، ܐܢ ܠܝܬܠܢ class، ܐܢ ܠܝܬܠܢ ܒܢܝܢܐ، ܐܗܐ ܒܢܝܢܐ ܝܠܗ ܩܐ ܝܠܢ، ܩܐ ܒܢܬܢ، ܡܨܝܬܘܢ ܠܐܟܐ ܡܩܪܝܬܘܢ. ܘܬܡܐ ܓܘ ܥܘܡܪܐ ܐܕܝܐ ܒܓܡܥܐ ܝܢܐ ܝܘܡܢ̈ܐ ܕܚܕܒܫܒܐ ܡܢ ܒܬܪ ܪܙܐ، ܐܚܢܢ ܓܘ ܥܘܡܪܐ ܡܩܪܘܝܐ ܝܘܚ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܚܕ ܫܘܦܐ. ܐܢ ܝܘܡܢ̈ܐ ܟܪܬܐ ܗܘܝܐ ܝܢܐ ܓܘ ܒܝܬܐ ܒܓܡܥܐ ܝܘܚ، ܣܒܒ ܥܘܡܪܐ ܠܐ ܝܠܗ ܨܦܝܝ ܒܫܚܢܐ، ܟܪܬܐ ܝܠܗ. ܐܚܪܢܐ ܓܪܘܒܐ ܝܘܚ ܚܕ ܡܢܕܝ ܥܒܕܚ ܩܕ ܠܐ ܬܠܩܚ. ܟܡܐ ܕܓܪܒܚ ܒܬ ܡܛܚ. ܟܡܐ ܕܓܪܘܒܚ ܒܬ ܡܛܚ. ܐܡܐ ܐܢ ܝܬܒܚ ܘܚܙܚ ܗܓܬܐ ܣܒܒ ܠܝܬܢ ܗܕܟܐ، ܠܝܬܢ ܗܕܟܐ، ܒܬ ܕܥܪܚ ܠܒܬܪ. ܐܝܢܐ ܗܡܘܢܐ ܝܘܢ ܒܢܝ̈ ܐܘܡܬܢ ܗܡܫܐ ܓܘܪܒܐ ܝܢܐ ܘܒܬ ܓܪܒܝ. ܡܝܩܪܐ ܢܒܝܠ، ܐܢܐ ܒܚܫܒܢ ܒܝܬܘܝܬܐ ܕܝܘܟܘܢ، ܐܚܘܢܘ̈ܬܐ، ܚܡܫܐ ܐܚܘܢܘ̈ܬܐ ܘܝܠܘܟܘܢ، ܟܠܘܟܘܢ، ܒܚܫܒܢ ܓܪܒܝ ܢܘܒܢܐ ܡܢ ܓܘܪܐ ܠܙܥܘܪܐ ܥܡ ܟܠ ܥܕܢ ܕܦܩܝܬܐ. ܣܒܒ ܕܝܬܘܢ ܟܠ ܟܬܒ̈ܐ ܕܡܘܫܚܬܐ. ܝܢ ܟܠܘܟܘܢ ܡܘܕܝ ܓܪܓ ܓܡܥܝܬܘܢ ܗܡܙܡܚ، ܝܢ ܒܢܘܒܢܐ ܥܡ ܟܠܘܟܘܢ ܓܪܓ ܐܗܐ ܕܦܩܬܐ ܥܒܕܢܐ. ܕܡܓܕ ܐܝܩܪܐ ܝܠܗ ܩܐܠܝ ܕܝܘܢ ܚܕ ܐܚܘܢܐ ܙܥܘܪܐ ܓܘ ܚܕ ܒܝܬܘܬܐ، ܝܠܝܦܢ ܡܢ ܐܚܘܢܘ̈ܬܝ، ܐܢ ܡܝܩܪܐ ܢܡܪܘܕ ܒܝܬܘ، ܗܠܒܬ ܐܕܝܐ ܝܠܗ ܗܘ ܓܘܪܐ ܕܒܝܬܐ ܫܒܘܩ ܐܡܪܚ، ܐܘܦ ܗܘ ܒܥܕܢܗ ܗܘܝܐ ܝܠܗ ܓܘ ܕܐܢܐ ܚܩܠ̈ܐ، ܒܘܫ ܙܘܕܐ ܚܩܠ̈ܐ ܦܘܠܝܛܝܩܝ̈ܐ، ܝܗܘܐ ܢܛܪ ܪܙܐ ܕܓܒܐ ܐܬܪܢܝܐ ܐܬܘܪܝܐ، ܘܝܗܘܐ ܡܫܬܐܠܢܐ ܕܒܝܬ ܣܡܟܐ ܕܡܪܕܢܐ ܐܬܘܪܝܐ ܓܘ ܒܓܕܕ ܡܬܚܐ ܕ8 ܫܢ̈ܐ. ܘܚܪܬܐ ܐܚܘܢܢ ܫܡܘܐܝܠ ܒܝܬ ܝܘܢܣ، ܗܠܒܬ ܐܘܦ ܗܘ ܬܚܪܢ ܐܝܡܢ ܕܡܩܪܝ ܗܘܐ ܠܝ ܓܘ ܢܝܢܘܐ، ܐܠܦ ܒܝܬ، ܐܢܝ ܐܙܠܝ ܗܘܘ ܠܥܘܡܪܐ، ܗܘ ܐܚܘܢܝ ܓܘܪܐ ܘܐܚܘܢܝ ܕܒܬܪ ܡܢܗ ܘܐܢܐ ܙܥܘܪܐ ܝܘܢ ܗܘܐ. ܗܡ ܘܐܚܘܢܢ ܐܚܪܢܐ ܗܠܒܬ ܩܫܐ ܥܡܢܘܐܝܠ ܒܝܬܘ ܝܘܚܢܢ ܕܝܠܗ ܓܘ ܓܪܡܢ ܘܓܘ ܐܬܪܐ، ܗܘ ܐܚܪܢܐ ܫܒܝܩ ܠܗ ܐܘܦ degree ܕܝܗ ܗܘܐ ܠܗ ܩܫܐ ܒܟܬܘܒܐ ܘܗܠ ܐܕܝܐ ܟܬܒ، ܐܝܢܐ ܐܕܝܐ ܒܘܫ ܙܘܕܐ ܝܠܗ ܓܘ ܚܩܠܐ ܥܕܬܢܝܐ، ܠܐ ܟܬܒ ܐܚܪܢܐ ܚܩܠܐ ܐܚܪܢܐ. ܘܐܚܘܢܝ ܐܚܪܢܐ ܗܘ ܗܠܐ ܓܘ ܢܘܗܕܪܐ ܝܠܗ، ܦܢܘܐܝܠ، ܐܘܦ ܗܘ ܟܬܒ، ܝܗܒܐ ܝܠܗ ܙܡܪ̈ܝܬܐ ܩܐ ܙܡܪ̈ܐ ܕܝܢ. ܪܒܐ ܒܚܕܚ ܐܢ ܡܨܝܬ ܓܡܥܬ ܠܢ ܣܒܒ ܒܘܪܒܙܚ ܕܡܓܕ ܬܪܝ ܠܐܟܐ، ܚܕ ܓܘ Germany، ܬܪܝ ܓܘ ܐܬܪܐ. ܓܡܝܥܐ ܝܘܚ ܩܡ 4 ܫܢ̈ܐ ܚܠܘܠܐ ܕܒܪܘܢܐ ܕܐܚܘܢܝ، ܐܝܢܐ ܪܒܐ ܒܚܕܚ ܐܢ ܓܡܥܚ ܡܢܕܪܫ، ܐܢ ܡܨܝܬ ܓܡܥܬ ܠܢ ܛܥܢܢܐ ܕܡܢܬܚ ܬܘܚ. ܒܐܘܪܚܐ ܕSkype، yep, yep. ܐܝܬܠܢ ܐܝܩܪܐ، ܐܝܬܠܢ. ܕܡܓܕ ܪܒܝ ܓܘܪܝܠ ܓܘ ܒܓܕܕ ܦܪܝܣܐ ܝܠܗ ܚܕ ܡܫܘܚܬܐ ܕܝܝ ܓܘ ܚܕ ܡܓܠܬܐ ܓܘ ܒܓܕܕ. ܡܢܕܪܫ ܣܦܪܙܒܢܐ ܕܩܘܝܡܢ، ܐܢܝ ܕܝܗܘܐ ܕܓܒܐ ܐܬܪܢܝܐ ܐܬܘܪܝܐ، ܦܪܝܣܐ ܝܢܐ ܚܕ ܡܫܘܚܬܐ، ܐܝܐ ܐܝܟ ܕܝܬܝ، ܣܒܒ ܕܡܓܕ ܠܐ ܝܕܥܢ، ܒܠܟܐ ܗܘܝ ܦܪܝܣܐ ܕܘܟܢ̈ܐ ܐܚܪ̈ܢܐ، ܘܐܢܐ ܐܡܝܪܢ ܐܢܐ ܡܫܘܚܝܬܝ ܝܢܐ ܚܘܪܝ ܩܐ ܡܢܝ ܙܡܪ̈ܐ ܕܐܘܡܬܢ ܡܚܒܝ ܙܡܪܝ ܠܗܘܢ، ܡܚܕ ܛܝܡܐ ܠܐ ܫܩܠܢ ܥܠܝܗܝ، ܣܒܒ ܢܝܫܐ ܠܐ ܝܗܘܐ. ܚܕ ܙܡܪܐ ܠܐܟܐ ܐܡܝܪܗ ܓܪܓ ܝܗܒܢܘܟ ܐܢ ܫܩܠ ܠܝ، ܐܡܝܪܝ ܠܐ ܐܚܘܢܝ، ܗܘ ܡܢܕܝ ܕܒܥܝܬ ܝܗܒܬ ܠܗ ܩܐܠܝ ܚܘܫ ܗܒܠ ܠܗ ܩܐ ܣܢܝܩ̈ܐ، ܐܢܐ ܠܐ ܙܒܢܢ، ܫܒܘܩ ܐܡܪܚ ܡܫܘܚܝܬ̈ܐ. So ܠܐ ܝܕܥܢ ܕܡܓܕ، ܝܕܥܢ ܬܪܝ ܕܘܟܢ̈ܐ ܦܝܫܐ ܝܢܐ ܦܪܝܣܐ، ܐܚܟܝ ܠܝܬ ܠܝ ܚܒܪܐ ܩܕ ܦܝܫܐ ܝܢܐ ܦܪܝܣܐ ܕܘܟܢ̈ܐ ܐܚܪ̈ܢܐ. ܡܝܩܪܐ ܢܒܝܠ، ܐܘܦ ܐܚܢܢ ܠܐܟܐ ܐܝܬܠܢ ܙܡܪ̈ܐ، ܘܐܢܐ ܒܚܫܒܢ ܪܒܐ ܒܬ ܚܕܝ ܐܢ ܗܘܝ ܠܗܘܢ ܡܢ ܕܐܢܝ ܡܫܘܚܝܬ̈ܐ ܕܝܘܟܘܢ ܩܕ ܡܨܝ ܙܡܪܝ. ܒܟܠ ܐܝܩܪܐ، ܒܟܠ ܐܝܩܪܐ. ܐܢܐ ܒܫܕܪܢܟܝ، ܐܝܬ ܠܝ ܦܝܫܐ ܕܡܓܕ ܡܢܝ 10 copy ܡܢ ܥܒܝܕܢ ܗܘܐ 1000، ܦܝܫܐ 10 copy ܡܢܝ، ܚܡܫܐ ܩܘܠܢ ܒܫܕܪܢ ܩܐܠܟܝ، ܐܢ ܠܐ ܝܘܢ ܚܠܝܛܐ ܐܚܘܢܢ ܫܡܘܐܝܠ ܐܝܬ ܠܗ address ܕܝܟܝ، ܒܬ ܫܕܪܢ ܩܐܠܟܝ، ܘܡܢܝ ܕܡܚܘܒܐ ܝܠܗ ܫܩܠ ܠܗܘܢ ܘܒܟܠ ܐܝܩܪܐ، ܐܚܟܝ ܒܣ ܡܕܥܝ ܠܝ، ܐܡܪ ܩܡ ܫܩܠܢ ܠܗܘܢ، that's all، ܠܐ ܒܥܝܢ ܡܢܕܝ ܐܚܪܢܐ. ܗܐ، okay، ܪܒܐ ܨܦܝܝ، ܗܘܝܬܘܢ ܒܣܝܡ̈ܐ. ܐܘܦ ܡܝܩܪܐ ܫܡܘܐܝܠ ܫܘܕܪܐ ܠܗ ܩܬܝ ܚܕ CD ܕܡܘܫܚܬܐ ܕܓܢܗ، ܘܐܢܐ ܒܫܪܝܐ ܢܝܚܐ ܢܝܚܐ ܡܨܠܘܝܐ ܓܘ ܗܓܝܢܐ ܐܬܘܪܝܐ ܡܫܘܚܝܬ̈ܐ ܕܡܝܩܪܐ ܫܡܘܐܝܠ. ܐܝܬ ܠܝ channel ܐܢܐ ܘܓܢܝ ܓܘ YouTube، ܠܐ ܝܢܐ ܟܠܗ 19 ܡܫܘܚܝܬ̈ܐ، ܐܝܢܐ ܬܫܥܐ ܡܫܘܚܝܬ̈ܐ ܬܡܐ ܓܘ YouTube channel، ܗܪ ܐܘܦ ܐܝܢ ܫܡܐ ܕYouTube channel ܐܢܐ ܘܓܢܝ. ܗܐ، ܗܐ. ܐܘܦ ܐܢܝ ܒܫܪܝܢ ܡܨܠܘܝܐ ܩܕ ܟܠ ܒܢܝ̈ ܐܘܡܬܢ ܫܡܥܝ ܠܗܘܢ ܐܢܝ ܡܫܘܚܝܬ̈ܐ ܕܝܘܟܘܢ، ܘܐܝܩܪܐ ܒܬ ܗܘܐ ܩܬܢ ܩܕ ܐܢܝ ܡܫܘܚܝܬ̈ܐ ܕܝܘܟܘܢ ܗܘܝ ܡܘܨܠܝܐ، ܦܝܫܝ ܡܘܨܠܝܐ ܓܘ ܗܓܝܢܐ ܐܬܘܪܝܐ، ܣܒܒ ܢܝܫܐ ܕܝܢ ܝܠܗ ܡܪܕܘܬܐ، ܣܦܪܝܘܬܐ، ܬܫܥܝܬܐ، ܠܫܢܐ. ܐܝܩܪܐ ܝܠܗ ܩܬܝ ܦܝܫܝ ܡܘܨܠܝܐ، ܘܗܠܒܬ ܛܥܢܢܐ ܕܡܢܬܘܟܘܢ ܝܘܢ ܦܪܨܘܦܐܝܬ ܘܟܠ ܦܠܚ̈ܐ ܕܓܘ ܡܗܓܝܢܐ ܐܬܘܪܝܐ، ܘܡܢܝ ܕܝܠܗ ܒܫܡܥܐ ܠܡܗܓܝܢܐ ܐܬܘܪܝܐ، ܘܟܠ ܙܡܪܐ ܕܝܠܗ ܒܫܡܥܐ ܕܫܡܥ ܚܕ ܡܫܘܚܬܐ ܡܚܘܒܐ ܝܠܗ ܕܫܩܠ ܠܗ ܒܟܠ ܐܝܩܪܐ. ܐܚܟܝ ܒܗܝܒܝ ܝܘܢ ܕܠܐ ܦܝܫܝ ܫܘܚܠܦܐ ܬܐ ܚܒܪ̈ܢܐ ܡܢܗ، ܐܝܢܐ ܒܟܠ ܐܝܩܪܐ، ܒܢܘܢ̈ܐ ܕܐܘܡܬܢ ܝܢܐ ܟܠ ܕܘܟܬܐ ܕܝܢܐ، ܠܝܬ ܠܢ ܗܝܟ ܕܪܩܘܒܠܝܘܬܐ. ܡܝܩܪܐ ܢܒܝܠ، ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܡܛܥܢܘܬܐ ܕܝܗܒܐ ܠܘܟܘܢ ܒܘܬ ܡܘܫܚܬܐ ܕܝܘܟܘܢ، ܒܘܬ ܬܚܡܢܝܬ̈ܐ ܕܝܘܟܘܢ. ܐܢ ܠܐ ܝܘܢ ܒܚܠܛܐ ܐܡܝܪܘܟܘܢ ܩܕ ܟܠܗ ܝܢܐ ܒܘܬ ܚܘܒܐ. ܝܐ، ܓܘ ܕܐܗܐ CD، ܝܐ، ܝܠܗ ܟܠܗ ܒܘܬ ܚܘܒܐ، ܝܐ. ܐܝܬܠܘܟܘܢ ܡܫܘܚܝܬ̈ܐ ܐܚܪ̈ܢܐ ܩܕ ܠܐ ܝܢܐ ܒܘܬ ܚܘܒܐ؟ ܦܪܨܘܦܐܝܬ ܝܐ، ܟܬܝܒܐ ܝܘܢ، ܐܚܟܝ ܠܐ ܝܘܢ ܡܘܨܠܝܗ ܗܠ ܗܕܝܐ، ܠܐ ܝܘܢ ܡܘܨܠܝܗ. ܟܬܝܒܐ ܝܘܢ، ܝܐ، ܟܬܝܒܐ ܝܘܢ ܒܣ ܒܪܢܫܐ، ܟܬܝܒܐ ܝܘܢ ܒܣ ܐܘܡܬܐ، ܟܬܝܒܐ ܝܘܢ ܒܣ ܐܬܪܐ، ܐܗܐ ܦܠܫܐ ܕܐܝܬܢ، ܒܣ ܝܡܐ، ܒܒܐ، ܟܠܗ ܡܘܨܠܝܐ ܝܘܢ، ܝܐ. ܝܐ، ܐܚܟܝ، ܐܝܟ ܕܐܡܝܪܝ ܓܘ ܕܐܗܐ CD ܠܐ ܝܢܐ ܨܠܝܐ، ܐܝܢܐ ܟܬܝܒܐ ܝܘܢ، ܝܐ. ܪܒܐ ܨܦܝܝ. ܐܚܪܢܐ ܒܣܒܪܐ ܝܘܢ ܩܕ ܒܬ ܗܘܝ ܠܢ ܦܪܣܬ ܐܢܝ ܡܫܘܚܝܬ̈ܐ ܕܝܘܟܘܢ ܫܡܥܚ ܠܗܘܢ ܘܡܨܠܝܬܘܢ ܠܗܘܢ internet ܒܪܒܐ ܚܕܘܬܐ ܓܘܪܬܐ، ܐܚܢܢ ܒܬ ܡܨܠܚ ܠܗܘܢ ܓܘ website ܗܓܝܢܐ ܐܬܘܪܝܐ، ܩܕ ܟܠ ܒܢܝ̈ ܐܘܡܬܢ ܫܡܥܝ ܠܗܘܢ. ܐܝܬ ܡܚܘܒܐ، ܡܨܢ ܦܠܛܢܟܝ ممكن ܡܢ Facebook ܕܝܝ ܚܕ ܡܢ ܡܫܘܚܝܬ̈ܐ ܕܒܒܐ ܘܝܡܐ، ܐܢ ܡܚܘܒܐ. ܗܐ، ܗܐ، ܩܡܘ ܠܐ، ܩܡܘ ܠܐ. ܬܘ ܡܨܠܝܗ ܪܒܝ ܓܘܪܝܠ ܓܘ ܒܓܕܕ، ܟܐ ܡܓܘܪܢ ܚܕܟܡܐ ܡܨܠܝܐ ܓܘ ܡܓܠܬܐ ܕܒܝܬ ܢܗܪܝܢ. Okay. ܡܫܘܚܬܐ ܒܐܡܪܐ ܝܠܗ ܒܒܝ ܘܝܡܝ. ܩܐ ܒܒܐ ܘܝܡܐ ܡܚܘܒܐ ܝܘܢ ܕܟܬܒܢ ܐܢܝ ܚܒܪ̈ܢܐ ܕܗܘܝܐ ܝܢܐ ܩܬܝ ܕܘܡܣܐ ܕܚܝܘܬܐ ܟܠܗ ܝܘܡܢ̈ܐ. ܓܘ ܚܦܩܐ ܛܠܥ ܠܝ ܒܫܠܝܘܬܐ ܘܚܘܒܐ ܘܬܪܘܝ ܕܪ̈ܥܢܢܐ، ܘܦܝܫ ܠܝ ܡܘܥܡܕܐ ܒܡܢܫܘܩܝܬ̈ܐ ܨܦܝ̈ܐ ܘܣܘܕܢ̈ܐ. ܗܠܐ ܕܟܪܐ ܝܘܢ ܚܒܪ̈ܢܘܟ ܒܒܝ ܕܡܠܦܬ ܗܘܐ ܩܬܝ. ܓܘ ܥܣܩܘܝܬ̈ܐ ܗܡܫܐ ܚܙܐ ܠܝ ܐܝܕܘܟ ܒܐܝܕܬܝ. ܡܢܘܟ ܝܠܝܦܐ ܝܘܢ ܕܡܝܩܪܢ ܠܒܪܢܫܐ ܘܒܟܠܝܗܝ ܥܕܢܬܝ، ܘܙܘܕܐ ܡܢ ܚܘܒܐ ܠܐ ܫܒܝܩ ܠܝ ܒܠܒܝ ܘܪܬܡܐ ܠܣܦܘ̈ܬܝ. ܝܡܝ ܡܘܬܢܢ ܘܕܐܟܝ ܪܫܡܢܟܝ ܕܐܢܝ ܚܒܪ̈ܢܝ. ܡܠܟܬܐ ܠܐܪܥܐ ܦܝܫܬܐ ܝܘܬ ܩܪܝܬܐ ܒܐܝܕܐ ܕܒܪܝܢܝ. ܚܢܢܟܝ ܘܨܠܘ̈ܬܟܝ ܩܐ ܚܫܐ ܘܡܪܥܐ ܝܗܘܐ ܕܪܡܢܝ، ܨܠܡܟܝ ܗܠ ܩܝܡܬܐ ܦܐܫ ܓܘ ܠܒܝ ܘܦܘܢܕܐ ܕܝܘܡܢܝ. ܡܠܐܟܐ ܕܫܡܝܐ ܩܡ ܦܪܫ ܠܘܟܘܢ ܡܢ ܓܘ ܚܝܘܬܝ، ܪܚܩܐ ܡܥܦܪܘܟܘܢ ܓܢܓܘܪܐ ܒܢܘܫܝ ܓܘ ܩܪܝܒܘܬܝ. ܒܕܡܥܬܐ ܕܥܝܢܝ ܟܠ ܝܘܡ ܕܟܪܘܟܘܢ ܝܠܗ ܒܨܠܘ̈ܬܝ، ܘܗܘܐ ܠܝ ܣܗܡܐ ܓܘ ܡܠܟܘܬܘܟܘܢ ܝܠܗ ܒܥܘܬܝ. ܦܚܠܬܐ ܡܢ Facebook ܟܝܢ ܒܩܪܝܐ ܚܕܟܡܐ ܚܒܪ̈ܢܐ ܣܘܪ̈ܐ ܗܘܐ. ܐܗܐ ܟܬܝܒܘܢ ܩܡ ܬܪܝ ܫܢ̈ܐ ܕܡܓܕ. ܗܘܐ ܒܣܝܡܐ ܪܒܝ ܓܘܪܝܐܝܠ ܓܘ ܒܓܕܕ ܡܘܨܠܝܘ ܠܗ ܓܘ ܡܓܠܬܐ ܕܒܝܬ ܢܗܪܝܢ. ܒܣܝܡܐ ܪܒܐ، ܪܒܐ ܨܦܝܝ ܚܒܪܢܐ ܗܘܐ. ܒܣܝܡܐ ܪܒܐ. ܒܣܡܬܐ. ܣܒܪܐ ܝܘܢ ܩܕ ܒܬ ܗܘܝ ܠܢ ܡܢܕܪܫ ܬܦܩܝܬ̈ܐ ܘܐܢܝ ܡܘܫܚܬ̈ܐ ܕܝܘܟܘܢ ܩܕ ܠܐ ܝܢܐ ܦܝܫܐ ܦܪܝܣܐ، ܩܕ ܠܐ ܝܢܐ ܓܘ CD، ܗܕܟܐ ܢܝܚܐ ܢܝܚܐ ܒܬ ܫܡܥܚ ܠܗܘܢ ܘܒܬ ܡܨܠܝܬܘܢ ܠܗܘܢ ܓܘ ܩܢܠܐ ܕܝܘܟܘܢ ܓܘ YouTube ܘܐܦ ܐܚܢܢ ܡܨܚ ܡܨܠܚ ܠܗܘܢ ܓܘ ܗܓܝܢܐ ܐܬܘܪܝܐ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܡܝܩܪܐ ܢܒܝܠ، ܓܘ ܚܘܬܡܐ ܕܐܗܐ ܬܦܩܬܢ، ܡܘ ܐܝܬܢ ܓܘ ܠܒܘܟܘܢ ܩܕ ܐܡܪܝܬܘܢ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ؟ ܗܩܕܡ. ܕܡܓܕ ܡܢܕܝ ܩܕܡܝܐ ܫܠܡܢ ܘܚܘܒܢ ܘܐܝܩܪܢ ܩܐ ܟܠ ܒܢܘܢ̈ܐ ܕܐܘܡܬܢ ܐܬܘܪܝܬܐ ܚܒܘܒܬܐ ܟܠ ܕܘܟܬܐ ܕܝܢܐ. ܡܛܠܒܢ ܗܡܫܐ ܗܘܝܬܐ ܝܠܗ ܡܢ ܫܪܝܬܐ ܕܦܪܡܝܬܝ ܠܕܐܗܐ ܕܘܢܝܐ ܘܗܠ ܐܕܝܘܡ ܝܘܡܐ، ܚܕ ܣܒܪܐ ܐܝܬܠܢ ܩܕ ܐܗܐ ܐܘܡܬܐ ܡܢܕܪܫ ܚܝܕܐ، ܐܢ ܒܥܕܬܘܗ ܝܢ ܒܓܒܘܗ ܝܢ ܒܟܠ ܬܓܡܐ ܕܐܝܬܢ، ܚܝܕܐ ܡܢܕܪܫ ܘܩܕ ܡܨܝܐ، ܣܒܒ ܕܠܐ ܚܘܝܕܐ ܗܝܟ ܡܢܕܝ، ܟܡܐ ܕܝܘܚ ܚܝܠܢ̈ܐ، ܟܡܐ ܕܐܝܬܠܢ ܬܫܥܝܬܐ، ܟܡܐ ܕܐܝܬܠܢ ܒܪܢܫܘܬܐ، ܕܠܐ ܚܘܝܕܐ ܝܘܚ ܨܝܦܪ. ܐܢܐ ܒܬ ܐܡܪܢܗ ܘܒܐܡܪܘܢ، ܘܐܝܩܪܝ ܓܘܪܐ ܝܠܗ ܩܐ ܟܠ ܥܕܬܢ، ܐܝܩܪܝ ܓܘܪܐ ܝܠܗ ܩܐ ܪ̈ܫܢܐ ܕܥܕܬܢ، ܐܝܩܪܝ ܓܘܪܐ ܝܠܗ ܩܐ ܓܒܢ ܦܘܠܝܛܝܩܝܐ، ܩܐ ܪ̈ܫܢܐ ܕܓܒܢ ܦܘܠܝܛܝܩܝܐ. ܐܚܟܝ ܐܗܐ ܝܠܗ ܐܓܪܬܐ ܩܬܝܗܝ، ܝܘܝܬܘܢ ܟܠܘܟܘܢ ܨܝܦܪ ܕܠܐ ܚܘܝܕܐ. ܟܠܘܟܘܢ، ܝܥܢܝ ܕܠܐ ܦܘܪܫܘܢܝܐ، ܕܠܐ ܦܘܪܫܘܢܝܐ، ܟܠ ܚܕ ܟܡܐ ܝܠܗ ܓܘܪܐ، ܟܡܐ ܝܠܗ ܙܥܘܪܐ، ܟܡܐ ܝܠܗ ܫܡܗ ܦܠܝܛܐ، ܝܬܘܢ ܨܝܦܪ ܕܠܐ ܚܘܝܕܐ. ܫܒܘܩ ܚܝܕܚ ܩܕ ܡܨܚ ܡܡܛܚ ܐܗܐ ܐܘܡܬܐ ܠܚܕ، ܠܕܗܘ ܐܝܩܪܐ ܕܝܠܗ ܚܫܚܬܐ. ܟܠܢ ܐܡܪܚ ܝܘܚ ܐܬܘܪ̈ܝܐ، ܟܠܢ ܫܩܠܚ ܫܘܗܪܐ ܒܬܫܥܝܬܢ، ܐܝܢܐ ܕܡܓܕ، ܫܒܘܩ ܐܡܪܚ ܩܐܡ ܕܝܢ ܠܐ ܝܠܗ ܕܫܩܠܚ ܫܘܗܪܐ ܒܝܗ، ܒܥܝܚ ܒܢܘܢ̈ܢ ܒܕܥܬܝܕ ܫܩܠܝ ܫܘܗܪܐ ܒܕܐܗܐ ܐܘܡܬܐ، ܘܐܗܐ ܡܢܕܝ ܠܐ ܐܬܐ ܐܠܐ ܒܚܘܝܕܐ. ܐܠܐ ܒܚܘܝܕܐ. So ܨܠܘ̈ܬܢ ܝܢܐ ܘܦܪܦܠܝܬܢ ܝܢܐ ܘܣܒܪܢ ܝܠܗ ܩܕ ܗܘܐ ܚܕ ܚܘܝܕܐ ܒܓܘ ܕܐܗܐ ܐܘܡܬܐ ܓܢܒܪܬܐ. ܐܗܐ ܝܠܗ ܒܣ، ܫܒܘܩ ܐܡܪܚ ܐܗܐ ܡܨܢ ܐܡܪܢ ܩܐ ܒܢܝ̈ ܐܘܡܬܢ ܚܒܝܒ̈ܐ ܟܠ ܕܘܟܬܐ ܕܝܢܐ. ܗܘܝܬ ܒܣܝܡܬܐ ܪܒܐ. ܚܝܬ، ܚܝܬ ܩܐ ܕܐܢܝ ܚܒܪ̈ܢܐ. ܒܣܝܡܐ ܪܒܐ، ܒܣܝܡܐ ܪܒܐ. ܡܝܩܪܐ ܢܒܝܠ، ܐܘܕܝܘ ܪܒܐ ܚܕܝ ܠܝ ܩܕ ܐܗܐ ܬܦܩܬܐ ܗܘܐ ܠܗ، ܩܕ ܗܕܟܐ ܗܘܡܙܡ ܠܢ ܘܝܕܥ ܠܝ ܩܬܘܟܘܢ. ܗܘ ܒܣܝܡܐ ܡܝܩܪܐ ܫܡܘܐܝܠ، ܘܒܣܒܪܐ ܝܘܢ ܕܐܟܝ ܕܐܡܪܝ ܟܠ ܐܚܘܢܘ̈ܬܐ ܘܝܠ̈ܐ ܕܐܚܘܢܘ̈ܬܐ ܠܐܙܡ ܗܡܙܡܢ ܥܡ ܟܠܘܟܘܢ ܒܢܘܒܢܐ. ܒܚܫܒܢ ܝܠܗ ܩܠܢ، ܒܘܬ ܒܣ ܚܕ ܡܢ ܕܗܘ ܐܚܪܢܐ ܒܘܫ ܨܦܝܝ ܟܬܒܐ ܝܬܘܢ، talent ܐܝܬܠܘܟܘܢ ܟܠܘܟܘܢ، ܐܗܐ ܝܠܗ ܓܘ ܕܡܘܟܘܢ. ܗܘܝܬܘܢ ܪܒܐ ܒܣܝܡܐ. ܐܝܬܠܢ ܐܝܩܪܐ، ܐܚܢܢ ܝܘܚ ܪ̈ܓܘܬܐ ܕܐܗܐ ܐܘܡܬܐ، ܠܐ ܙܘܕܐ ܘܠܐ ܒܨܘܪܐ. ܐܘܕܝܘ ܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ ܘܒܬ ܫܡܥܚ ܠܗܘܢ ܟܠ ܡܫܘܚܝܬ̈ܐ ܕܝܘܟܘܢ. ܦܘܫܘܢ ܒܫܝܢܐ، ܘܫܒܩܢ ܒܫܝܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܒܚܙܝܐ ܘܒܫܡܥܐ ܝܢܐ ܩܬܢ. ܦܘܫܘܢ ܒܫܝܢܐ.